ምን ተለቪዝዮን ኤርትርያ ሰላመቼ ዲብ አቀድም፣ እግል እለ ሳዐት እላ ዱልያም ለህሌነ አክባር እቀድምኩም። ከእት ሰልፍ ለዐባይ አርእስ ለአክባር። እብ መናሰበት ዝክረት 30 ሰነት ዒድ ሕርየት ልእኮታት አሰናይ ልተላለ ሀላ። እት ለትፈናተያ ድወል ለነብሮ ኤርትርይን ዒድ ሕርየት ዐዶም እብ ንያረት ዐየደው። ዮም እት መራክዝ ክልኩል እበ ገብአ ፍሑሳት ላቦራቶሪ 22 መዋጥኒን እብ ኮሮና ቫይረስ ርኩባም ጸንሐው። እት ሐብስ ለዐለው ረኢስ ወረኢስ ውዘራእ ማሊ ጠለቀው። እት ናይጄርያ እት ነሀር ኒጀር ጀልበት መዋሰላት ሸዐብ ተርቀት። እት መዲነት ሳን ሆዜ አሜሪካ ሰማን ነፈር ትቀተለው። ረኢስ ካሜሩን ፖል ሚያ፣ መልክ እስፓንያ ፊሊፕ ሱሳይ፣ ረኢስ ውዘራእ ሞሪሸስ ፕራቪንድ ኩማር፣ ረኢስ ማልዲቨስ እብራሂም መሐመድ ሶሌሕ፣ ረኢስ ግሪክ ካትሪና፣ ረኢስ ግብለት ኩርያ ሙን ጃይ ኢን ክምሰልሁመ አሚን ዓም ሙነዘመት መጅልስ ቅራን አንቶኒዮ ጉተሬሽ እብ መናሰበት 30 ሰነት ዒድ ሕርየት እት ሸዐብ ወሕኩመት ኤርትርያ ልእኮታት አሰናይ ነድአው። ለሜርሐት እብ ስሜቶም ወስሜት ድወሎም፣ ሕኩማቶም ወሙነዘማቶም እተ ለነድአው ልእኮታት፣ እብ መናሰበት አምዕል ሕርየትኩም አሰናይኩም ሐቆለ ቤለው፣ እት አደቀቦት ዕላቀት ክምሰል ከድሞ አከደው። ረኢስ ውዘራእ ሞሪሸስ ብራሺንዲ ኩማር እብ ተውሳክ እት ፍንጌ ኤርትርያ ወሞሪሸስ ለህሌት ዕላቀት ምስንዮት፣ እተ ለተልያ ሰኖታት እግል ናይ ሕበር መሳልሕ ክልኢቱ ገባይል እበ ከድም እግል አደቀቦት ለሀለ መዳሊት እት ለአክድ፣ እግል ክልኢተን ድወል እተ ለከስስ ቅደይ እብ ሕበር እግል ትትከደም አው ትትከደም ክምሰል ህሌት ንየቱ ሸርሐ። አሚን ዓም ሙነዘመት መጅልስ ቅራን አንቶኒዮ ጉተሬሽ እብ ተረቱ፣ እትሊ መታክል ለበዝሐ እቱ ተየልል እግል ስን እድንያይ ተየልል ዶር ናይ ኩለን ድወል ምህም ክምሰልቱ እብ ድግማን ዲብ ለአትፋቅድ፣ ገሽለት ኮቪድ 19 ወተቅይር ጀው እንደ ትከረዐ አህዳፍ ዐማር ዳይም እግል ልትአከድ፣ ተረት ኤሪትርያ እት አደቀቦት ሙነዘመት መጅልስ ቅራን ወብንየት ለሔሰ ሙስተቅበል ሰላም ለትመደደ እተ ዓለም እግል ተሀሌ ምህም ክምሰልቱ ወደሐ። እት ሽዌደን፣ ቀጠር፣ አንጎላ ወዚምባብዌ ለነብሮ ኤሪትርይን ዲማ እግል ኩሉ ዱልያም ሐንቴ ለትብል ስቅራት እሕትፋል ዒድ ሕርየት እብ ነያረት ዐየደው። ሓምድ አቡበከር። እት ሽዌደን፣ ቀጠር፣ አንጎላ ወዚምባብዌ ለነብሮ ኤሪትርይን ዲማ እግል ኩሉ ዱሉያም እት ሐንቴ ለትብል ስቅራት እሕትፋል ዒድ ሕርየት እብ ነያረት ዐየደው። እት ዮም 23 ማዩ እት መዲነት ስቶክሆልም ሽዌደን እተ ገብአ እሕትፋል፣ መስኡል ሽኡን ተንፊዚ ሰፋረት ደውለት ኤሪትርያ እት ድወል እስካንዲናቭያ አሰይድ ዮናስ ማና፣ ሕርየት እግል ትምጸእ ወስያደተ እግል ትትሐፈዝ ለገብአ ንዳል ወለትደፈዐ እስትሽሃድ ሐቆለ ሸርሐ፣ ናይ ዮም ዓመት ዒድ ሕርየት ምስለ እት መንጠቀት ቀር አፍሪቀ ክሱት ለሀለ ተጠውራት፣ እት መርሐለት ፍንቲት ልትዐየድ ክምሰል ሀለ እት ሸሬሕ፣ ሕሽመት ወጠን አውለውየት ናይ ኩለ አውለውያትነ ሰበት ገአት፣ ገለድነ ለነጀድድ እተ መርሐለት ተ እት ልብል፣ ስካን ድወል እስካንዲኔቭያ ምስል ኩሉ ጃልያት ወተጀሙዓት እግለ ነያረት ናይለ እሕትፋል ለአርአው ዶር ሐመደ። እሕትፋል ዝክረት 30 ሰነት ፍገሪት ናይለ እት 30 ሰነት ለገት መዳፈዐት ድቅብ ወዐውቴነ ለደምቀት እተ ሰነት ክምተ ለሸርሐ ርኢስ መመቅረሓይ ዓያድ ወጠን አሰይድ አለም ተክለገርጊሽ እብ ተረቱ፣ ሸዐብ ለአርእዩ ለሀለ ከህላት ወመሰባል ሐመደ። ለእሕትፋል እብ ጽበጥ ፈን ወዓዳት፣ ጅግረ አምር ዓም፣ ካርኒቫል፣ እብ ባንዴረት ኤሪትርያ ለሰርገ መካይን፣ እተ ግደ ሸዋርዕ ወብዕድ ጽበጥ እቡ ናይር ዐለ። እሕትፋል ዒድ ሕርየት ኤሪትርያ ለትፈናተ መዳይን ሽዌደን ወብዕዳት ድወል እስካንዲናቭያመ እብ ሕድ ለሸቢህ ደሚር ወጽበጥ ክምሰል ተዐየደ ለበጽሐተነ ሐብሬ ተአፍህም። ኤሪትርይን ስካን ደውለት ቀጠርመ እት ዮም 26 ማዩ እት መዲነት አደውሐ እሕትፋል ናይር ሰርገለው። ምስል ለሀለ ሽሩጣት ዳፍዖት ኮሮና ቫይረስ እብ መሻረከት ሕድድት ለገ እሕትፋል፣ ሰፊር ደውለት ኤሪትርያ አሰይድ ዐሊ እብራሂም እተ ሓለፈየ ልእከት፣ 30 ሰነት ተአምርተ ንዳልነ ወዐውተ መዳፍዐትነ ክምተ ሸሬሕ፣ እግል ኩሉ ሸዐብ ኤሪትርያ ወአንፋር ቅዋት ድፍዑ አሰናይነ ቤለ። ርኢስ ጃልየት አሰይድ ሑሴን መሐመድ ሳልሕ እብ ተረቱ፣ ዲማ እግል ኩሉ ዱሉያም ለትብና ዮም ዓመት ስቅራት ለሐልፈት መርሐለት ለሸሬሕ መዕነት ዐባይ ለጸብጠት ክምተ እት ለሐብር፣ እት መንጠቀትና ልትረአ ለሀላ ተጠውር፣ መትነዛምከ እንደ አተረድከ ፈዛዐት ዛይደት መዳፈዐትከ አተላላይ ምን ኢገብእ ብዕድ ሕርያን ክም አለቡ ወደሐ። ልክነት ሀላት አንጎላ ወዚምባብዌ ለነብሮ ኤሪትርይን፣ ውሕደቶም ወሰዋልፍ ሙጅተመዖም ለትረአቱ እሕትፋላት እንደ ነዘመው፣ ወጠንያይ በራምጅ እግል ልሰርገል መዳሊቶም እብ ድግማን አከደው። ሐብሬ ምን ውዛረት ዓፍየት፣ ዮም 27 ማዮ እት መራክዝ ክልኩል አቃሊም ምግብ ወዐንሰበ እበ ገብአ ናይ ላቦራቶሪ ፍሑሳት 22 መዋጥኒን እብ ኮሮና ቫይረስ ክምሰል ለትጸበጠው ተአከደ። ህቶም ህዬ 16 እት አስመረ፣ ስስ ህዬ እት ከረን እቅሊም ዐንሰበ ክልኩላም ለጸንሐው ቶም። እሊ ክእነ ዲብ እንቱ፣ እት እስብዳልየት መራዐየት ገብእ እግሎም ለዐለት 26 እት እቅሊም ቅብለት በሐር ቀያሕ፣ ሰቡዕ እት እቅሊም ዐንሰበ፣ ሰለስ እት እቅሊም ምግብ፣ ሰለስ ህዬ እት እቅሊም ግብለት በሐር ቀያሕ፣ እብ ዓመት 39 መዋጥኒን እንደ ሐየው ሱርሓም ህለው። እብ አሳስ እለ ዓመተን ዕልብ ናይላ እብ ኮሮና ቫይረስ ለትጸበጠው መዋጥኒን አስክ እለ ዮም 4010 ባጽሕ ህለ። 3811 እንደ ሐየው ለትሳርሐው፣ 14 ለትወፈው፣ 185 ህዬ አስክ እለ እት እስብዳልየት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 27 ማዮ 2021። ውዛረት ዓፍየት ጠወሮት መቅደረት በሸር ምን አውለውያታ እንደ ረተበቱ፣ እበ ትሰርግሉ ለህሌት ካድም ዐውቴታት ዐቢ ክምሰል ትሰጀለ ሐበረት። አድም ሳልሕ አቡ ሐሪሽ ታምም ጽቡቅ ትቀድም እግልና። ውዛረት ዓፍየት ጠወሮት መቅደረት አዳማ ምን አውለውያታ እንደ ረተበቱ፣ እበ ትወድዩ ለህሌት ካድም ዐውቴታት ዐቢ ክምሰል ሰጀለት ሐበረት። እተ ውዛረት ሙዲር ዓም ቅስም ስያሰት ወስታት ጠወሮት መቅደረት አዳም ዶክቶር ብርሃነ ደብሩ፣ እብ መናሰበት 30 ሰነት ዒድ ሕርየት ኤሪትርያ ምስል ኤሪና እተ ለወደየ መቃበለት፣ እት ሰልፋያት ሰኖታት ሕርየት እብ ብንየት ተሕትየት፣ መቅደረት አዳም፣ አላት ወመትመዳት ዲብ ለትደህረት ደረጀት ለዐለ መአሰሳት ዓፍየት፣ እብ ኩሉ ጀዋንቡ እግል ልጠወር፣ ምን አውለውያተ እንደ ረተበቱ ክምሰል ሸቄት ወተዐወተት ዲቡ ሸርሐ። ዶክቶር ብርሃኔ፣ ክምሰል ፍገሪት ናይለ ገብአ ካድም፣ እት ሄራር 30 ሰነት፣ 80 ምእታይት ምን ሸዕብ ኤረትርያ ምተሐት 10 ኪሎ ሜትር እንደ ጌሰ፣ ከደማት ዓፍየት ረክብ ክምሰል ሀላ ወድሐ። እብ አሳስ ለገብአት ፊራሮ፣ ምን ሰነት 1997 አስክ ሰነት 2020፣ ዕልብ ሐካይም ምን 100 ዲብ 291፣ ሐካይም አንያብ ምን 6 ዲብ 59፣ ነርሳት ምን 625 ዲብ 1474፣ ዕልብ ሴድየት ነርሳት ህዬ ምን 1220 ዲብ 2918 ዐቦት ለርአ ዲብ ሀላ፣ ቴክኒሻናት ፊዝዮትራፒ ህዬ ምን ሰኒ ሑድ ዐደድ እት 104 ክምሰል ዜደው ዶክቶር ብርሃኔ አብርሃ። እት ረአስ እሊመ፣ ዕልብ ሰይደልይን ወተክኒሻናት ሰይደልያት ምን 77 ዲብ 486፣ ዕልብ መኤምረት ሕክምነ መዓምል ምን 99 ዲብ 517፣ ዕልብ ተክኒሻናት ሻዐት ህዬ ምን 28 ዲብ 132 ዘይድ ዲብ ሀላ፣ እት ሰነት 1991 ምን ሐምስ ለሐልፍ ለኢዐላ ዕልብ ውቁላም ቄድረት ዓፍየት እትሊ ወክድ ጎና 74 ሰበት በጽሐ፣ ናይ 1380 ምእታይት ዐቦት ክምሰል አርአ አፍሀመ። እት ውዛረት ዓፍየት መዲር ዓም ቅስም ስያሰት ወስታት ጠወሮት መቅደረት አዳም ዶክቶር ብርሃነ ደብሩ እምበል እሊመ፣ ዕልብ ሰብ ምህነት እብ መጆብ ክድመት ለለህይቡ ሸዐብ እበ ከስስ እተ ለሀበዩ ተውዴሕ፣ እት ሰነት 1991 ኦሮት ዶክቶር እግል 37 እልፍ ሸዐብ ክድመት ለህይብ ለዐላ፣ እት ሰነት 2021 ኦሮት ዶክቶር እግል 12543 ነፈር እተ ከድም እቱ፣ ኦሮት ነርስመ እግል 9500 ሸዐብ እግሎም ክድመት ለህይብ ለዐላ፣ እትሊ ወክድ ጎና እግል 2467 ሸዐብ እተ ለራዔ ዲበ ደረጀት ክምሰል ትበጽሐ አከደ። እት እቅሊም ግብለት ማይ ሲቶ እግል አድመኖት እተ ሐልፈያ 30 ሰነት እበ ለገብአ ጀህድ፣ ሸዐብ ወሕኩመት እበ ሰርገለው ካድም ዝያድ 600 ዐዶታት ከደማት ማይ ረክበ ክምሰል ህለያ ትሸረሐ። ቀደም ሕርየት እት ክሉ ለእቅሊም 56 ማሱራት እቡ ለከድም ዔማት ማይ ሌጠ ክምሰል ዐለ ለሐበረ መስኡል ፈርዕ ማይ አሰይድ ክብሮም ምስግና፣ ሐቆ ሕርየት ለትሳወ መትመዳድ ብንየት ተሕትየት እግል ተሀሌ እበ ለገብአ ጀህድ፣ እት 643 ዐዶታት መሻርዕ ማይ ክምሰል ትበና ወድሐ። እተ አቅሊም 85 እብ መቶራት፣ 189 እብ ጣቀት ጸሓይ፣ 434 እብ ማሱራት፣ 71 ህዬ እብ ቅወት ካህርበት ለሸቄ ንዙም ማይ ብኑይ ክምሰል ሀለ ለሸርሐ አሰይድ ክብሮም፣ እብለ ብኒት ለህሌት ብንየት ተሕትየት ማይ 79 ምን ምእት ምን ሸዐብ መትነፈዓይ ማይ ሲቶ እግል ልግበእ ክምሰል ቀድረ ሐበራ። እሊ ዲብ ለትፈናተ አድዋራት ልትበነ ለዐለ ወልትበነ ለሀለ መሻርዕ ማይ፣ እት አድመኖት ከደማት ማይ ተረት ዛይደት ለአገደ ክምሰል ሀለ ዲብ ሸርሕ ህዬ፣ 77 ምን ምእት መዳይን እቅሊም ግብለት እብ ዐነድር ማይ፣ 23 ምን ምእት ህዬኒ እብ ጣቀት እብ ቦጣት ክምሰል ሰተ ሸርሐ። ሐድ 800 አልፍ ሸዐብ ለነብር እቱ እቅሊም ግብለት፣ እት 12 ሙዴርያት 1018 ዐዶታት ህለው እቱ። እት ሙዴርየት ስነይ ሰዳይት ወተእሂላት እት ልትሀየበ መቅደረት አዋልድ አንሳት እግል አደቀቦት ወመናበረተን እግል ትስኔ እብ መትሐሳር ክምሰል ልትከደም ሀላ፣ መስኡለት መሕበር ወጠን አዋልድ አንሳት ኤሪትርያ እተ ሙዴርየት አሰይደ መአዛ መሕረይ ሸርሐት። እበ ገብአ በርናምጅ 140 አዋልድ አንሳት እት ዐማር ሐርስ ስነይ ዐሊ ግድር አራዲ እንደ ተሀየበያ ለዐምረ ዲብ ህለያ፣ እብ ጀለቦት ዓሰ ተእሂል ለነስአያ 30 ሬፍዐት ዓይላት ላተን አዋልድ አንሳት እት ከዛን ፋንኮ እት ከድመ እት ዝበ ዓሰ መናበረተን ሳይረ ክምሰል ህለያ አፍሀመት። እብ መዓወነት ሸዐብ ወእዳረት ሙዴርየት እበ ለትነዘመ በርናምጅ ስርሐ ዓይላት ሹሀዳ፣ ብዝሓት አዋልድ አንሳት እብ ማል ወአላት ሰዳይት ክምሰል ገብአት እግለን ለሸርሐት አሰይደ መአዛ፣ ዐዋዲ ድንጎር እግል ሸነኮት እበ ለገብአት ፋዝዖትመ፣ ክሽበ አዋልድ አንሳት ወህዳይ ስነት አዳም ለኢበጽሐ እግል ራቀቦት ክምሰል ትቀደረ ወደሐት። እብ ደረጀት ሙዴርየት መሻረከት አዋልድ አንሳት እት መጃል ተዕሊም 44 ምን ምእት ባጽሕ ክምሰል ሀላ፣ መጃግረት ህዬኒ እት ዘይድ ምን መጸት ክምሰል መጸት ዲብ ተሐብር ህዬ፣ ለመሕበር እግል ለአትናይተን ሰዳይት ክምሰል ወደ እግለን ሸርሐት። አሰይደ መአዛ መሕራይ እብ ደንጎበ፣ ፈርዕ አዋልድ አንሳት ኤሪትርያ ስዊዘርላንድ ለሸቀዩ መክተብ ወመርከዝ ተእሂል ለሸምል ጥዉር መብና እት ሰርገል በርናምጅ ተረት ዐባይ ለአገደ ክምሰል ሀላ አትአመረት። አንፋር ለመሕበር እበ ገብአ እግለን ሰዳይት ዲብ ሐርስ መናበረተን ሰኒ ሳይረ ክምሰል ህለያ ሸርሐያ። ኸበር እስትሽሃድ። ነፈር ውዛረት ዐመል ወረዓየት እጅትማዕየት ገዲመት ሙናድለት ትርሓስ ደባስ ዘወልዲ እት ዮም 19 ማዮ እት 63 ምን ዕምረ እብ ሕማም አስተሽሀደት። እት ወርሕ ኖቨምበር ሰነት 1974 እት ቅዋት ሸዕብያ ተሕሪር ኤረትርያ ለትሓበረት ሙናድለት ትርሓስ፣ እት መደት ንዳል ተሕሪር እት ቅስም ሕክምና ተንዚም ወጄሽ ቅታል ሐቆ ሕርየት ህዬ፣ እት መሕበር ራድኢት ኤረትርያ ወመፈወድየት ራድኢት ወላጅኢን ክምሰልሁመ፣ እት ውዛረት ዐመል ወረዓየት እጅትማዕየት እንደ ትየመመት፣ እግል ዐዳ ወሸዕባ እብ መትሰባል ለከድመት ምሒርባይት ተ። ገዲመት ሙናድለት ትርሓስ ደባስ እም ሰለስ ውላድ ተ። ዓደት ቀብራ ህዬ ዮም 21 ማዮ ሰዓት 4 እት መቅበረት ምሒርበት አስመራ ተመት። ውዛረት ዐመል ወረዓየት እጅትማዕየት እብ እስትሽሃድ ገዲመት ሙናድለት ትርሓስ ደባስ ዘወልዲ ለትሰመዐያ ሐዘን ዲብ ሸርሕ፣ እግል ዓኢላታ ምስላ ለናደለው መሻቂታ ኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። እት ማሊ እብ ድግማን ቀለቦት ሕኩመት እንደ ገብአ ሰልጠት ጻብጥ ለዐለ ሐሽም፣ እት ሐብስ ኡትዮም ለዐለ ረኢስ ወረኢስ ውዘራእ ናይላ መትዓደይት ሕኩመት ጠለቃ። ረኢስ ባህ ንዳው ወረኢስ ውዘራእ ሙክታር ዖን ለእቡ ተዐተቀው አስባብ እንደ ኢልትደሌቱ ክምሰል ፈግረው ልትሸረሕ ለሀላ። ሰልጠት ጻብጥ ለሀላ ኮሎኔል አሲሚ ጎታ ቀደም ስዕ ወርሕ እተ ዐድ እበ ጀራ ቀለቦት እግል ሕኩመት መትዓደይት እግል ልምርሖ ለትየመመው ረኢስ ባህ ንዳው ወረኢስ ውዘራእ ሙክታር ዖን ዋጅቦም እብ ተአስትህል እግል ልሰርግሎ ክምሰል ኢቀድረው እት ሸርሕ፣ እት ዮም 24 ማዮ እት ሐብስ ክምሰል አተዮም ተቃሪር ለአፍህሞ። እግላ መዋዲት እብ ደቅብ ለሰቀው መነዘመት መጅልስ ቅራን ወእትሓድ አፍሪቅያ ለሜርሐት እብ ሸፋግ እግል ልፍገሮ እት ልትላከው፣ እት ረአስለ ሐሽም መንዕ እግል ልቀርር ክምሰልቱ ተሕዚራት ሃይብ ጻንሕ ቱ። እት ቅብለታይ ምውዳቅ ጸሓይ ናይጄርያ፣ እት ነሀር ኒጀር፣ እት መዋሰላት ሸዐብ ለትከድም ጀልበት፣ አስክ እለ አስባቡ እበ ኢትደላ ምን ቶቀት ዐስሮታት አንፋር ምክራዮም ድሉይ ክምሰል ኢሀላ ትሸርሐ። እበ ገብአ ወራታት መንገፎ 22 ሙሳፍሪን እብ አርወሐቶም ነጁ ዲብ ህለው፣ ግናዘት ናይ ኦሮት ምነ አረይ ለገብአው አንፋር ክምሰል ትረከበት ለሐበረው ሰብ መዝ፣ ለተርፈው ዝያድ 140 ለሐዝዎም ክምሰል ሀለው አፍሀመው። አስክ እለ አስባብ ለብቆት እበ ከስስ ለተሀየበ ሸርሕ ምንመ ኢሀላ፣ ለዝያድ 160 ነፈር ክምሰል ዐለው እተ ለትሸረሕ ጀልበት፣ ምን 80 ወለዐል እግል ትጽዐን ክምሰል ኢወጅበ ለሐበረው ሰብ መዝ መዋሰላት ናይጄርያ፣ ለሰበብ ዝያድ መቅደረተ አዳም ጸዕነት እግል ትግበእ ክምሰል ቀድር ወግም ሀበው። እት መአንበት ናይ እሊ ወርሕ እት ናይጄርያ ውላየት ኒጀር እብ ሰበብ ምን ቅያስ ወለዐል ጽዕነት እበ ለሳደፈ ብቆት ተርቅ ጀልበት እብ ሑዱ 30 ነፈር ክምሰል ሞተው ለልትፈቀድ ቱ። እት ዮም 26 ማዮ እት መዲነት ሳን ሆዜ አሜሪካ ዎሮት ሸቃላይ ስከት ባቡር እት መሻቂቱ እበ ለክፈዩ ዘብጥ ከፊፍ እብ ሑዱ ሰማን ነፈር ክምሰል ትቀተለው ወብዕዳም ብዝሓም ክምሰል ተሓከረው ትሸረሐ። ለህጁም ክምሰል አጅራ ለተሐበረ እት ውሕዳት አትሳናይ ስከት ባቡር ለከድም ወድ 57 ሰነት አምሪኪ ለህጁም ሐቆለ አጅራ አርወሐቱ ክምሰል ቀትለ እግል ሰብ መዝ ፖሊስ መዲነት ሳን ሆዜ እንደ ሸርሐ ዔማታት አክባር ሸርሐያ። አስክ እላ ለህጁም እግል ለአጅረ ለደረከዩ አስባብ እበ ከስስ ለተሀየበት ሐብሬ ኢሀሌት። እት አሜሪካ እት ክል ሖል 4000 ነፈር ምስል ምልክየት ብሕተ አስለሕ እበ ልትጻበጥ ክምሰል ልትቀተሎ ለሐበረው ተቃሪር፣ ዝያድ ሰር ምን እሊ እንትሓር ክምሰልቱ ለአፍህሞ። ሐይሳም ወሐይሳት መተቅብለትና አክባር ዲብላ ታምም ሀላ። አርእስ አክባር እንደ ደገምኮ እግል እቀድምኩም ቱ። እብ መናሰበት ዝክረት 30 ሰነት ዒድ ሕርየት ልእኮታት አሰናይ ልተላለ ሀላ። ለትፈናተያ ድወል ለነብሮ ኤረትርዪን ዒድ ሕርየት ዐዶም እብ ንያረት ዐየደው። ዮም እት መራክዝ ክልኩል እበ ገብአ ፍሑሳት ላቦራቶሪ 22 ምዋጥኒን ኮሮና ቫይረስ ራክቦም ጸንሐ። እት ሐብስ ለዐለው ረኢስ ወረኢስ ውዘራእ ማሊ ትጠለቀው። እት ናይጄርያ እት ነሀር ኒጀር ጀልበት መዋሰላት ሸዐብ ተርከት። እት መዲነት ሳን ሆዜ አሜሪካ ሰማን ነፈር ትቀተለው።